ዳለ ዲበ ህሌኩም ሰላመትነ ትከበቶ ሓይሳም ወሓይሳት መተቅብለትና ዒድ በኪት ወስዒድ ዲብ እምብል አክባር ለሰዓት ክንቃድምቱ ከርእስ አክባር ብነ ነብት። ዒድ አልፈጥር አልሙባረክ ኩሉ ዐድና ብሕሽመት ተዐየዳ። ልኡክ ኤረትርያ ዲብ ዕልብ ሰብዓ እጅትማዕ መፈወድየት ሓለት አንሳት ከሊመት አስመዐ። ጅግረ ርያደት ቅያደት ገርያዲት ፈትሐት። እስራኤል ዲብ መአሰሳት ጣቀት ኢራን ወድዩ ለጸንሐት ህጁማት እግል ተአብጥሩ ክምሰልቱ ተሐበራ። እት መላዊ ዝላም ዐገብ ዲብ አዳም ወማል ደረር ተአጀሬ ህሌት። ወሕኩመት ፖላንድ ደረሰ ዲብ መዳርስ ተለፎን ሞባይላት እግል ኢልትነፍዖ ክምሰል መንዐት ተአመረ። ዒድ አልአድሓ አልሙባረክ ሰነት 1447 ህጅርየ ዮም 20 ማርስ 2026 እብ ነያረት ዲብ ክለ ዐድነ ተዐየዳ። ዲብ አስመረ ውቁላም ሰብ መዝ ሕኩመት ወጀብሀት ዲብ ኤረትርያ ለመርከዞም ዲፕሎማሲይን ክምሰልሁመ እብ አላፍ ለልትዐለቦ ሙእምኒን ዲበ ሐድረው ዲበ ዓደት፣ ሙእምኒን አሰቦሕ ምን ኩሉ መሳግድ ወጀዋምዕ ተክቢረት ዲብ ወዱ እስክ ሜዳን ሔለል ሰብተምበር ሐቆለ አተጅሀው ሰላት ዒድ ሰለው። ሙፍቲ ኤረትርያ መስኡል ልጅነት ውቅል እፍታእ ወሽኡን እስላምያ መውላና ሼክ ሳልም እብራሂም አልሙክታር ዲበ አስመዐዋ ኩጥበት፣ ተርጀመት ወዋጅባት ስያም ረመዳን ወዒድ አልፈጥር፣ ስያም፣ ዒድ ወዘካት ለአከስስ ተውዴሕ ፋይሕ ሀበው። እላ አምዕል እላ፣ አምዕል ፈርሐት፣ አምዕል ፍቲ ወረሕመት፣ አምዕል መሰዳዳይ ወሕድ ጋንሖት ክምሰልሁመ ክምሰልተ ለሸርሐው ሼክ ሳልም፣ እግል አጀኒት እብ ሕሽመት ወሰዋልፍ ዲን እግል ንረቤ፣ ፍቲ ወጠን ወድሩስ እግል ልስበቅ ዲቦም፣ እግል ሕጉዛም ወመሳኪን እግል ንስኔ ወሐማይም እግል ንዕደድ ክምሰልሁመ፣ ሕውትነት እበ ለአተርድ እግል ንክደም ክምሰል ብነ ሐቆ ለአትፋቀደው፣ እብ ፍንቱይ ዲብ ዐግሎ ተዕሊም ኩሎም አጀኒትና እምበል ፈናታይ አንስ ወተብዐት እግል ነአሻርኮም ወነአትናይቶም ፋነው። ዲብ ደንጎበ ህዬ ዲብ ቀበት ዐድ ወካርጅ ለሀለ ሸዐብ ኤረትርያ እብ ዓመት ሙእምኒን ዲን እስላም ህዬ እብ ፍንቲት ክምሰልሁመ፣ ዲብ ዓቅቢት ወዐማር ወጠን ፍሩራም ለህለው ፍራስ ቅዋት ድፋዕ ዒድ መባረክ ቤለው። ለዓደት እብ ተለፍዝዮን ኤረትርያ ወክርን ገቢል መባሽር ተዐየደት ወተሐላለፈት። ዒድ አልፈጥር አልሙባረክ ዲብ ድዋል ወመዳይን ብዕድ ወሽብህ መዳይን ወብሩር ኤረትርያ እብ ሕሽመት ዛይደት ክምሰል ተዐየዳመ ወካይል ኤሪና ሐበረው። ቃይመት ሰፊረት ኤረትርያ ዲብ መነዘመት መጅልስ ቅራን አሰይደ ሶፍያ ተስፈማርያም፣ ምን ዮም 9 እስክ ዮም 20 ማርስ ዲብ ኒውዮርክ ዲበ ገብአ ዕልብ ሰብዓ እጅትማዕ መፈወድየት ሓለት አንሳት ረአይ ወመብደእ ኤረትርያ ለአዋድሕ ከሊመት ቀደመት። ሰፊረት ሶፍያ ዲበ አስመዐተ ከሊመት፣ ዲብ እሊ ሐርብ ወመትሐዋራር ጂኦሲያሰት እስሕቡብ እት ለሀለ ወቅት፣ መጥመጦር እድንያይ ቃኑን መጋብሃት ወመታክል ታልፉ ክምሰል ሀላ፣ እሊ ህዬ መትቀዳም ዐማር ለከሬዕ ወሰላም ወመስኩበት ዲብ ብቆት ለካሬ ክምሰልቱ ወሐያት ወሕልም አንሳት ለደምር ክምሰልቱ ሸርሐት። አከዶት ወአደቃብ ሕቁቅ አንሳት ወሰዋልፍ ዲብ መጃል ዐድል ለትብል ስቅራት ናይለ እጅትማዕ ሐቆለ ሸርሐት፣ ክሎም ለከስሶም ጅሃት ምን ስቅራታት ወኬን ዲብ ፈዓልየት ናይለ መብዳእ እግል ልሽቀው ክምሰል ወጅቦም አትፋቀደት። መሳዋት ጀንደር መርከዝ ወጠንያይ ንዛም ቃኑን ኤረትርያ ክምሰልቱ እንዴ ሐበረት ህዬ፣ አስክ እለ ክድመት ለለአትሐዝዩ መጃል ምንማቱ፣ ክሽቦ አንሳት እግል ልትመናዕ ለገብአ ጅህድ ፍገሪት ክምሰል ረከበት ምኑ እብ መሰል ሸርሐት። ሰፊረት ሶፍያ ዲብ ደንጎበ ከደማት ዐድል ዲብ ክሎም መዋጥኒን እግል ልብዛሕ ውዛረት ዐድል፣ ልጃን ወምጅተማዕ መሓክም እንዴ ዐሰሰት ዲበ ወድዩ ለህሌ ጅህድ እንዴ ሸርሐት፣ እለ ውቅል መሻረክ አንሳት ለቡ ጅሃት ሸዐብ እበ ህሌት እግሉ ቅርብ፣ ቀደይ ሐል እግል ልርከብ እግል ልትነፈዕ ቡ አብሳር ዲብ ዓዳት ለአተንከበ ሰበት ቱ፣ ዐድል እግል ልትአከድ እግል ልትከደም ክምሰልቱመ ሐበረት። ጅግረ ርያደት ቅወት ገያዲት ቅዋት ድፋዕ ኤረትርያ፣ ቃእድ ሀይአት አርካን ቅዋት ድፋዕ ኤረትርያ ዲብ ሐድረያ መናሰበት፣ ዲብ ዮም 16 ማርስ ፈትሐት። እሊ እብ መሻረከት ፍራቅ ክልኤ ጀንደር በህለት አዋልድ ወውላድ ገብእ ለጸንሐ በርናምጅ፣ ጅግረ ኮበሪት እገር፣ ቮሊቦል፣ አትሌቲክስ፣ ተንሺን፣ ባስኬትቦል፣ ብድረ ዐጀላት፣ ቼዝ 2005 ለከምከመ ዐለ። ብድረ ውሕዳት ለወደያሁ ጸንሐያ ብድራታት አሳስ እንዴ ወዳ ድቁባም ላቶም ፍረቅ ወፈዳብያም ርያድይን ሻርኮ ዲቡ ክምሰል ህለው ዝያድ ለልስሕብ ክምሰልቱ ምን አትፋዝዖት ወሐብሬ ቅያደት ገያዲት ቅዋት ለትረከበት አፍሀመት። ለዕፈ ዓዳት ወፈን ወረስም ለትቀደመ ዲቡ እፍትታሕ፣ ፍረቅ ኮበሪት እገር ነብሮ ወዐድሮሶ ናይ አንሳት ክምሰልሁመ ፍረቅ ባርዕ ወዓላ ናይ ውላድ ተብዕን እቡ ናይ ሰልፍ ትልህያሁ ቀደመ። ዲብ ምዴርየት ጸሮና መዓያ ለአሳሱ መትነዛም አሳስ ብቅዕ ሸባብና እባ ትብል ስቅራት ገብእ ለዐለት ሳምን መዳርስ ጃኢዘት ዕንዳማሶ እንዴ ተህየበት ዲባ ተመት። ለዲብ ዮም 16 ማርስ ለአተመት ሳምን ዕፈ ዓዳት፣ ፈን፣ ፍጥር ወሰናዐት ለአከምክም ክምሰል ዐለት ወኪል ኤሪና ሐበራ። መስኡል መሕበር ሸባብ ወደረሰ ምዴርየት ጸሮና ሻብ አብርሃም ተስፈማርያም ዲብ አስመዐ ከሊመት፣ ደረሰ ለቀደመው በርናምጅ መቅደረቶም ወቦም ለለርአ ክምሰልቱ ሐቆለ ሸርሐ፣ ዲብ ዐውቴለ ሳምን ዶሮም ለቀደመው ጀሃት ሐመዳ። መስኡል ናይ ዶሉ ምዲር ምዴርየት ጸሮና አሰይድ ሀይለ መንገሻ እብ ጀህቱ ዶሩ ወመሻረከት ናይላ ሸባብ እንዴ ሐመዳ፣ ዲብ አደቃብ መትነዛም እበ ትወቀለት እግል ልትከደም አትፋቀዳ። መስኡል መሕበር ወጠን ሸባብ ወደረሰ ኤረትርያ አቅሊም ግብለት ሻብ ግርማይ ገብሩ፣ ዲብ አውረሶት ዓዳት ወሰዋልፍ ምጅተማዕ ዶር ሸባብ እግል ልትወቀል እብ ሕበር እግል ልትከደም ክምሰል ቡ ሸርሐ። እብ ደረጀት ምዴርየት ለአትነዘመት ሳምን መድረሰት በርሀ ጸዕዳ ተዐወተት ዲባ። እሊ ክእነ ዲብ እንቱ ዲብ ወጠንያይ እምትሓን ሳምናይ ፍስል ሰነት ድራሰት 2024 ወ2025 ንቃጥ ወቁል አምጸው ደረሰ ጃኢዘት ዕንዳማሶ ተህየበቶም። እብ ጀህት ብዕደት ዲብ ምዴርየት ጸሮና ደረሰ ዲብ ቃኑን ለጸንሐ እግሎም ፈሀም እግል ልትወቀል፣ ዲብ ከርዕ ጀራይም ወብቆት ዶሮም እግል ልወቅሎ ለአመመ መሓደራት ቃኑን ተህየባ። መሕበር ተዓውን ቴበት ሐጋሙስ ደቀምሐሬ ወድዋረ ረዘቆት ወአከዞት ከደማት ሐሊብ ዲብ ለረከዘ እጅትማዕ ዲብ ዮም 14 ማርስ ዲብ መዲነት ደቀምሐሬ ወዳ። እተይ ሐሊብ ዲብ ሰነት 2025 ምነ ቀደመያሁ ለዐለየ ሰነት ዲብ ዕጹፍ ክምሰል ዐበ ለሐበረ መስኡል ማልየት ናይለ መሕበር እስታዝ ቀላቲ ዐንደማርያም፣ ጠለብ መዳይን አስመረ ወደቀምሐሬ ደማነት እግል ልርከብ ዶር ክምሰል ወደ ሸርሐ። መስኡል ናይለ መሕበር አሰይድ ተስፉ ያቆብ እብ ጀህቱ፣ ለሐልፈት ሰነት ዲብ አከዶት ሕፍዘት ወመራቀበት ወጀዶት ሐሊብ ሽቁል ሰኒ ክምሰል ገብአመ ሐበረ። መስኡል ሐርስ ዲበ ምዴርየት አሰይድ አለም መብራህቱ ህዬ፣ መሕበር መትነዛሙ እንዴ አተረደ፣ ምን ውዛረት ሐርስ ለልትረከብ እተይ እብ ዋጅብ እግል ልትነፈዕ እበ አትፋቀደ። መሻርከት መሕበር ዲብ ወክድ ስያም ፈርያቱ ለልአዳሌ ዲቡ ማሽናት እግል ለሀሌ እግሉ፣ መጋብሀት ዐለፍ በህለት መጋድዕት ዐለፍ ወሰከን ሐ ህዬ ሐል እግል ልግበእ እግሉ፣ ክምሰልሁመ ሐሊብ ለልትወዘዕ ዲቡ ንቃጥ እት መዲነት ደቀምሐሬ እግል ልትወሰክ እግሎም ትፋነው። መስኡል ውሕደት እቅትሳድ ወዐማር አሰይድ ምክኤል ስዩም፣ ለቀደም እለ መሐገዝ እግል ልርከብ ገብእ ለዐለ ጠለባት እግል ልትከደም እቱ ክምሰልቱ ሐበረ። እት ሰነት 1977 ለተአሰሰ መሕበር ቴበት ሐ ሕልብ ምዴርየት ደቀምሐሬ 283 አንፋር ቡ። መክተብ መሕበር ወጠን አዋልድ አንሳት ኤረትርያ ምዴርየት ባጽዕ ምስል ፈርዕ ዓፍየት አቅሊም ቅብለት በሐር ቀያሕ እንዴ ተዓወና፣ ዲብ ዮም 16 ወ18 ማርስ እግል 50 አንፋር አዋልድ አንሳት ድሩስ ሀባ። ለድሩስ መትነፍዖት ደዋ እብ ዓመት ድድ አንፋስ ህዬ እብ ፍንቱይ ክምሰልሁመ፣ አግቡይ ዳፍዖት ወዳውዮት ሕማም መአረር ከብደት፣ HIV ኤድስ ወሕማም ጥጋዕ ለረከዘ ዐለ። አንሳት ዲብ ቀየሮት ምጅተማዕ ለበንቱ ዶር ምህም ሰበት ቱ፣ ወዲብ ወግም እንዴ አታ ፈዛዐተን ዲብ መጃል ዓፍየት እግል ትትወቀል ወዳፍዖት ወዳውዮት ለትፈናተ ሕማማት ዲቡ ዶር ምህም ሰበት በን ለድሩስ ክምሰል ነዘመ ምን ፈርዕ ዓፍየት አቅሊም ቅብለት በሐር ቀያሕ አሰይደ ዐማረ መሐመድ ዐሊ ሸርሐት። መስኡለት መክተብ መሕበር ወጠን አዋልድ አንሳት ምዴርየት ባጽዕ አሰይደ ለምለም ሀብተአብ እብ ጀሀታ፣ ደረሰ ራክባተ ለህለያ በክት ዲብ ሐንቴሀን እንዴ ትከምከመያ ለአሻቅያ እግል ለአድርሰ እበ ሐቆለ አትፋቀደት፣ መትነዛም እግል ልተረድ ወሰዋልፍ እግል ልትሐፈዝ ህዬ እበ ትወቀለት እግል ልክደማ ትላኬት። ዲብ ደንጎባ ለደርሰያ እሊ ለሸቢህ ድሩስ እግል ልትነዘም፣ ክምሰልሁመ ሐብሬ ጀዲደት ናይ ዓፍየት እግል ትትሀየብ ለልብል ረአይ ወፊና ቀደመያ። ከሓይሳም ወሓይሳት መተቅብላትና፣ እስክ እለ ለቀደምናሁ አክባር ቀበት ዐድ ሐቆ ለመትዐደይት ዲብ አክባር ካርጅ። እስራኤል ዲብ መአሰሳት ጣቀት ኢራን ወድዩ ለጸንሐት ህጁማት፣ እብ ቀራር ርኢስ ዶናልድ ትራምፕ እግል ተአብጥሩ ክምሰልቱ ሕብርት ህሌት። እስራኤል እሊ ተሐብር ለህሌት፣ ሕኩመት ኢራን ዲብ ብንየት ተሕትየት ጣቀት ደውለተ ገብእ ለሀለ ወሱክ ህጁማት አሜሪካ ወእስራኤል በሊስ ድሩት ክምሰል ተሀይብ ዲቡ ሐቆለ ሐዘረቱ። ዔቅባይ ሰውረት ኢራን፣ በሊስ ናይለ እስራኤል ዲብ መአሰሳት ብትሮል ወጋዝ ደውለቱ ትወድዩ ለህሌት ህጁም፣ ዲብ መዲነት ሃይፋ ለህሌት መአሰሰት አጫራይ ብትሮል እስራኤል፣ ክምሰልሁመ ዲብ ቀጠር፣ ስዑድያ ወእማራት ለሀላ ምህም ላቱ መአሰሳት ወብንየት ተሕትየት ጣቀት እብ ሚሳይላት ወሰዋጌን ለአለበን ጠያይራት ህጁም ሐቆለ ወዴት ዲቡ ክምሰልቱ ልትአመር። እሊ ክእነ ዲብ እንቱ፣ ድወል አንፋር ቤት ጎማት፣ ተዓውን ከሊጅ ዐረብ ወኢራን ዲብ ግዋራሀ ትወድዩ ለህሌት ህጁም ሰቀያሁ። እብ ጀህት ብዕደት አሜሪካ ዐውል ብትሮል እግል ልትሀወን ገሌ ክፋል ምነ ዲብ ብትሮል ኢራን ዋድዮቱ ለዐለት መኔዕ እግል ትርፍዑ ክምሰል ቀድርመ ወግም ሃይበት ህሌት። ለምስዳር ዲብ ገበይ ለሀለ ብትሮል ኢራን ሌጠ ለትሸምል ክምሰልታ ካትብ ዝሕረት አሜሪካ ስኮት ቢንሰንት ሐበረ። አሜሪካ ቀላዕ ዐውል ብትሮል ዲብ ዐዳጋታት እዲነ እግል ልትከራዕ፣ ዲብ ብትሮል ሩስያ ዋድዮቱ ለዐለት መኔዕ ሽቢህ እግል ዶሉ ራፍዐቱ ክምሰል ህሌትመ ልትአመር። እብ ሰበብ ዲብ መንጠቀት ምግባይ ምፍጋር ጸሓይ ጃርየት ለህሌት ኢመስኩበት ዐስከርየት ወአምን፣ ዐውል ብትሮል እግል በርሚል ሐድ 110 ሚልዮን ዶላር ባጽሕ ክምሰል ሀላመ ልትአመር። ምስል እሊ እበ ለገይስ ከበር ኢመስኩበት ምግባይ ምፍጋር ጸሓይ አተላሌት ምን ገብእ፣ ዲብ ሰነት 2026 ዐደድ ዐቦት እቅትሳድ እዲነ እብ 1.9 ምእታይት እግል ልትከሬ ክምሰል ቀድር መነዘመት ትጃረት እዲነ ሕዝርት ህሌት። እቅትሳድ እዲነ ዲብ ሰነት 2025 ናይ ሐድ 4.5 ምእታይት ዐቦት ርኡይ ክምሰል ዐለ ተቃሪር ለመነዘመት ለሐብር። ምን ተጠውራት መንጠቀት ምግባይ ምፍጋር ጸሓይ እንዴ ይእንፈግር፣ ስዌስራ፣ አሜሪካ ወእስራኤል ዲብ ኢራን ወድያሁ ለህለየ ህጁም እንዴ ትቃወመት፣ አስክ አሜሪካ ለአትወዲ ተስዲር ጽዋር ክምሰል አብጠረቱ አትአመረት። ዲብ ድዋራት ርሒብ ናይ ደውለት መላዊ ዘልም ለህሌት ዝላም ዐገብ ዲብ አዳም ወማል ደማር ክምሰል አጅሬት ተአመረ። እብ ብቆት ለጠቢዐት አስክ እለ 25 ነፈር ክምሰል ሞተው ልትሐበር ዲብ ሀላ፣ ከበሮም ለበደ ብዝሓም ሰበት ህለው ዐደድ ለማይታም እግል ሊዚድ ክምሰል ቀድርመ ልትጌመም። እብ ሰበብ ተርቅ ዲብ ብንየት ተሕትየት አግደ ህዬ ሐርስ ደማር ክብድት ጃርየት ክምሰል ህሌት ሕኩመት መላዊ ዲብ ሸሬሕ ለደመረ ድዋር ሓለት ብጻዕ ውጅት እቱ ህሌት። መንጠቀት ግብለታይ አፍሪቅያ ብዓመት መላዊ፣ ዚምባብዌ ወሞዛምቢክ እብ ፍንቱይ እብ ሰበብ ተቅይር ጀው እብ ትሉሉይ ደማር ክምሰል ጀረ ዲበን ልትአመር። ሕኩመት ፖላንድ ምን 16 ሰነት ወተሐት ለዓማሮም ደረሰ ዲብ መዳርስ ሞባይላት እቡ እግል ኢልትነፍዖ መኔዕ ቀረረት። ተለፎናት ዲብ መዳርስ አግደ ህዬ ዲብ አካዳሚ ድዕፍ ደረሳ ሰብብ ክምሰል ሀለ ለሐበረት ሕኩመት ለዐድ፣ ለበርናምጅ ምን ሰልፍ ናይ ለመጽእ ሀለ ወሬሕ ሰብተምበር ዲብ ፍዕል ክምሰል ልውዕል አትአመረት። ለምስዳር ምን ብዝሓት ጀሃት ከብተ ራክበት ህሌት። ቀደም እላ፣ ኢጣልያ፣ ሆላንድ ወግብለት ኮርያ መትነፍዖት ተለፎናት ሞባይላት ዲብ መዳርስ ክምሰል መንዐያ ልትዘከር። ተለፎናት ሞባይል እግል ደረሳ ሴድያይ ምንማቱ መራቀበት ሰኔት ኢገብአት ዲቡ ምን ገብእ፣ ምን መንፈዐቱ መደረቱ ክምሰል ተዐቤ ሰብ መቅደረት ለሐብሮ ጻንሓም ቶም። ብዝሓት ድወል ምን 16 ሰነት ወተሐት ለዓማሮም አጀኒት መትነፋዕ መሕበራይ ሜድያ ክምሰል መንዐያመ ለልትዘከር ቱ። ከግድም ሓይሳም ወሓይሳት መተቅብላትና አክባር እንዳ አትመምነ እግል ንሳረሕ፣ አርእስ ለአክባር እግል ንድገም። ዒድ አልፈጥር አልሙባረክ እብ ነያረት ተዐያዳ። ሕኩመት ኤረትርያ ዲብ ዕልብ ሰብዓ እጅትማዕ መፈወድየት ሓለት አንሳት ከሊመት አስመዐት። ጅግረ ርያደት ቅወት ገያዲት ቅዋት ድፋዕ ከሰተት። እስራኤል ዲብ መአሰሳት ጣቀት ኢራን ወድዩ ለጸንሐት ህጁማት እግል ተአብጥሩ ክምቱ ተሐብር። ዲብ መላዊ ለዘልመት ዝላም ዲብ አዳም ወማል ከሳር አጅሬት። ወሕኩመት ሆላንድ ደረሰ ዲብ መዳርስ ተለፎናት ሞባይል እግል ኢልትነፍዖ መንዐት። ከግድም ሓይሳም ወሓይሳት መተቅብለትና አክባር ለሰዓት ዲብለ ትሙማም ህሌና እንዴ ደቀምና ዒድ በኪት ወስዒድ።